བསམ་བཏང་ད་གོ། ང་ཡང་ནངས་པ་བཟུམ་ཅིག་མིག་ཏོ་ཞརཝ་ཐལ་བ་ཅིན་ཆོས་ག་དེ་སྦེ་འབད་ན་སྨོ་མནོ། ཐ་ལི་ནང་ལྟོ་ཅིག་བཟའ་སྟེ་འབད་རུང་ད་རིས་ཨ་ནི་ཐ་ལི་ནང་ལྟོ་བཟའ་མི་འདི་ངེ་གི་མི་ཚེ་འདི་ནང་མཇུག་མེན་ན་སྨོ་ཟེར། ནངས་པ་ཡང་ལྟོ་བཟའ་བའི་དུས་ཤར་འོང་ག་སྨོ་མནོ་བསམ་བཏང་གོ། སྒོ་བསྡམས་ཏེ་སྦེ་ཕྱི་ཁར་ཐོན་འགྱོ་སྟེ་འབད་རུང་ཡ་ཨ་ནི་ཁྱིམ་འདི་ཁ་ལས་ངེའི་མི་ཚེ་འདི་ནང་མཇུག་སྦེ་ཐོན་འགྱོཝ་མེན་ན་སྨོ། ནངས་པ་བཟུམ་ཅིག་ལྟ་མ་བཟུམ་ཅིག་དེ་ལས་ལོག་སྟེ་སྦེ་ལྡེ་མིག་ཕྱེ་སྟེ་ནང་ན་འཛུལ་བའི་དུས་ཅིག་ཤར་འོང་ག་སྨོ་ཟེར། ལྟ་མ་ཡིག་ཚང་ནང་ལས་ཐོན། ལྟ་མ་ཡང་རང་སློབ་གྲྭ་ནང་ལས་འོང་པའི་སྒང་ལས་ལོག་འོང་པའི་གི་སྐབས་ལུ་ཏེ་ག་རི་གིས་ཐུག་བཀོ། ཡང་རོགས་མི་ཆོས་ལུགས་ཅིག་གིས་ཟམ་བྱིན་བསད་བཏང་། ཨ་ནི་བཟུམ་སྦེ་འབད་དེ་སྦེ་རང་གི་ད་ལྟོ་གཅེས་གཅེས་ཕངས་ཕངས་འབད་དེ་སྦེ་ཕྱི་དར་དང་གོས་ཆེན་གྱི་སྤུ་ནང་ལྟོ་དང་པགས་ཀྱི་ཚོགས་ཤ་ཁྲག་གི་ཕུང་པོ་འདི་གཅིག་ལས་བལྟ་བ་ཅིན་སྐྱོ་མི་ནང་ལས་མར་ཚུན་ཚོད་ཨ་ཝ་གི་ཚང་ཨིན་མས་ཟེར། ཨ་ནི་ཨ་ཝ་ཚང་འདི་ལུ་བཟོ་བཟོ་སྨན་དབུར་ས་ལས་དབུར་ར་རྐྱབ་ས་ལས་རྐྱབ་ཉིན་ནོར་མེད་པར་ཁོ་ཆུ་ཆུ་བདག་འཛིན་འབད་སྦེ་འབྱུང་ཁུངས་མེད་པའི་ལཱ་ལེ་ཤ་ཅིག་འབད་བའི་ང་བཅས། ཨ་ནི་ཤ་ཁྲག་གི་ཕུང་པོ་འདི་ནམ་ཅིག་ཟེར་ང་བཅས་ཤི་བའི་སྒང་ལས་རོ་ཟེར་སླབ་པས། རང་ལུ་ཕམ་བལྟ་མི་གཉེན་དང་གྲོགས་དང་ཕམ་སྤུན་ཆ་འདི་ཚུ་ཡང་ཁམ་བུ་བཅང་འདྲོག་འོང་། དེ་སྒང་ལས་ཨ་ཙི་རོ་ཨིན་པས་ང་ལུ་གྲིབ་ཕོག་འོང་ཟེར་གདོང་ཁར་ར་བཅར་མི་བཏུབ། ཨ་ནི་ནང་ལས་ཁ་ཤ་དཀརཔོ་ཅིག་གིས་སྤུར། ཡོ་ལ་དཀརཔོ་ཅིག་སྤྲིང་། གདོང་ཁར་དཀར་མེ་ཅིག་ཕུལ། ཟས་ངོ་འདི་ཚུ་བཀྲམ། གུར་གནགཔོ་ཅིག་སྤུབས་སྦེ་ཁྱིམ་འདི་གི་གདོང་ཁ་ལུ་སེམས་ནང་འཁྲུལ་ལྷང་ལྷང་སྦེ་རོ་འདི་ཨ་ནི་སྦེ་བཀོ་བཞག་པའི་སྒང་ལས་རང་གི་སེམས་རྣམ་པར་ཤེས་པ་འདི་རོ་ཁྱི་སྤྱང་ཁྱི་ཁྲོམ་ཁ་ལས་ཕར་ད་འགྱོ་བའི་ས་གོ་མེད། ཆ་རོགས་འབད་མི་མེད། བྱིན་མི་གི་ཟས་མེད། བདག་འཛིན་འབད་མི་མེད་པར་སྤྱང་འཁྱམ་དོ་བཟུམ་སྦེ་བར་དོ་གི་ཐང་ནང་ལས་ཕར་བྱ་སྒྲོ་རླུང་གིས་བཏེགས་པ་ལྟ་བུ་བྱ་གི་སྤུ་ཅིག་ཏེ་རླུང་མ་གི་ཕྱག་བར་དོ་ལུ་ཁོ་སྡོད་དགོ་པས་ཨ་ནཱ་སྡོད་དགོ་པས་ཟེར་མི་གི་མནོ་བསམ་བཏང་སྟེ་འབད་རུང་ཁོ་སྡོད་ནི་གི་དབང་ཚད་ཁོ་ལུ་མེད། ཨ་ནི་བཟུམ་ཅིག་བར་དོ་གི་ཐང་ནང་ལས་ཕར་ལས་ཀྱི་རླུང་འཕུ་བདུད་ཀྱི་ཆརཔ་རྐྱབ་སྟེ་སྦེ་རང་རྐྱངམ་ཅིག་མུན་ནག་གནག་དུང་ནང་ལས་སྡུག་བསྔལ་གྱིས་གང་སྟེ་སྦེ་འགྱོ་དགོ། ཨ་ནི་བཟུམ་མནོ་བསམ་བཏང་སྟེ་སྦེ་ད་རེས་རང་གི་གཟུགས་འདི་སྒྲིང་སྒྲིང་ཡོད་ག། གཟུགས་འདི་བདེ་ཏོག་ཏོ་ཡོད་ག། ཁེབ་ས་སྟོན་ཤིག། ཕྱག་དང་སྐོར་ར་རྐྱབ་ཤིག། མི་ཉམ་ཆུང་ལུ་ཆ་རོགས་འབད་ཤིག། ཕམ་ལུ་ཞབས་ཏོག་ཞུ་ཤིག། ཨ་ནི་ཁྱོད་ལུ་ཕན་ཐོགས། ཁྱོད་ཀྱི་ཁ་འདི་ད་ལྟོ་ཕར་སླབ་རུང་ཡང་སླབ་ཤེས། ཚུར་ཉན་རུང་ཡང་ཉན་ཤེས་པའི་གི་ཁ་འདི་ཧིང་སངས་ས་ཡོད་ག། ཁེབ་ས་སྟོན་ཤིག། ཐུན་འདི་ཚུ་བཏང་། དེ་ལས་སྐྱབས་འགྲོ་འདི་ཚུ་སྦྱང་། དཀོན་མཆོག་ལུ་བསྟོད་པ་ཕུལ། སེམས་ཅན་ལུ་སྙིང་རྗེ་བསྐྱེད། ཁ་ཧན་ཏོང་ཏོ་འདི་ཚུ་སླབ། ཁྱོད་ཀྱི་སེམས་འདི་ལུ་ད་ལྟོ་ཆོས་ལུ་ཐལ་གླེན་གོ་ཐལ་སྦེ་མ་འབད་བས། དེ་གིས་ཁེབ་ས་སྟོན་ཤིག། སེམས་འདི་གིས་དད་པ་མོས་གུས་བསྐྱེད། སེམས་ཅན་ཐམས་ཅད་ལུ་སྙིང་རྗེ་བསྐྱེད། ཨ་ནི་གིས་ཁྱོད་ལུ་ཕན་ཐོགས་ནི། གཞན་དང་གཞན་མི་ཚུ་གིས་ང་བཅས་ལུ་ཕན་རྩ་དང་སྤུ་ལས་མི་ཐོགས། དྲོ་པ་དཀར་མེ་ཅིག་བཏེག་བཞག། ཕྱི་རུ་ཨོ་ཕིས་ནང་འོང་པའི་སྒང་ལས་དཀར་མེ་འདི་གཤགས་ནི་འོང་། ཞེ་ཚ་ཚ་འོང་དཀར་མེ་འདི། དུས་རྒྱུན་ཆད་མེད་པར་འདི་ནང་མི་སྡོད། ཆུ་ཚ་ཏོམ་ཆུ་མོག་གང་འབད་མི་ཅིག་ཆུ་ཚ་ཏོམ་ཅིག་འབག་སྦེ་རང་གི་གདོང་ཁར་བཀལ་བཞག་ཤིག། ག་འདྲ་ཕྱེ་སྟེ་ཅིག་འགྱོ་བའི་སྒང་ལས་ཁོད་སི་སི་ཐལ་བས། མི་རྟག་པའི་རང་བཞིན་ནི། རྟག་པ་དང་བརྟན་པ་ག་ཅི་ཡང་མེད། ཨ་ནི་མི་རྟག་པ་འདི་ལོག་ཅི་ལོག་ཅི་རང་གི་སེམས་ཁར་དྲན་དགོ་སྨ་རེ། རང་གི་སེམས་ཁར་དྲན་ཞིནམ་ལས་ཆོས་རྩ་འགེངས་ཏེ་འབད་དགོ། ཆོས་འབད་ནི་ཨིན། ང་གིས་ཐུན་བཏང་ནི་ཨིན། ངེ་གི་མི་ཚེ་འདི་འཕྲོ་བརླག་མི་བཏང་མནོ་བའི་མནོ་བསམ་བཏང་དགོཔ་ཨིན། ཨ་ནི་ཚུ་ཏེ་རེ་རེ་བཞིན་དུ་གི་སེམས་ཁར་བཞག་དགོཔ་འདི་གནམ་མེད་ས་མེད་ད་ཁག་ཆེ།